རིང་རིས་ལ་དྭགས་སྒྲིག་རིམ་དང་རི་ཡ་ལི་ཊི་དངོས་པོའི་ཨེ་པི་སོཌ་བཞི་པའི་ནང་མ་ཡོངས་སེ་ལ་དྭགས་པོ་ཀ་ཟུག་ཞིག་ཡ་སྐྱོང་ཅེས་ཨིན། ཡང་ཡུ་ཊི་ཐོབ་སྟེ་ཀ་ཟུག་ཞིག་གྱུར་ཅེས་ཨིན། ཏེ་བོའི་ཀ་གསལ་པོ་ཅོས་ཏེ་གྲོས་བསྡུར་མཛད་ད་ལ་ང་ཏང་ངི་ལ་དྭགས་སི་ཨེམ་པི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐྱོད་དེ་ནོག་ལེ། ཏེ་ནེ་འཇམ་དབྱངས་ལེ་དེ་རིང་ང་ཞའི་སྒྲིག་རིམ་མི་ནང་སྐྱོད་ཅེས་ལ་དགའ་བསུ་ཞུ། ཇུ་ལེ་ཇུ། ཐུགས་རྗེ་ཆེ། ཏེ་ནེ་འཇམ་དབྱངས་ལེ་ད་ང་ཏང་ཡུ་ཊི་སལ་ཁན་བོ་ང་ཏང་རྒྱལ་རབས་སི་ནང་ལུས་ཤེས་སི་ཐག་ཆ་ཅིག་སོང་དོ་ནོག་ཧ་ལ་ལེ། ཏེ་ནེ་ཨིན་ནའང་ང་ཏང་མདོ་དོན་བོ་ང་ཏང་ཡུ་ཊི་ལེ་ཇིས་ལེ་ཅར་ནང་ཉམ་པོ་བཏང་སེ་ནོག། མ་ག་བཏང་ཅེས་པོ་ཁོང་ཡུ་ཊི་ཝི་དའུཊ་ལེ་ཇིས་ལེ་ཅར་བོ་བཏང་སེ་ནོག་ཧ་ལ་ལེ། ཉེ་རང་བསམ་པའི་ནང་ཀ་ཟུག་ཞིག་བསམ་མ་རག། ང་ཏང་ཀ་ཟུག་ཞིག་ང་ཏི་བསམ་ཡུ་ཊི་ཏེ་ཟུག་ཞིག་ཐོབ་སྟེ་ནོག་ཡ་ཀ་ཟུག་ཞིག་ནོག། ཏེ་བོའི་ཀ་ཞིག་ཅི་མོལ་ལེ། ཨི་བོའི་ནང་སྤེ་ར་ཁ་ཅིག་ཡོད་དོ་ནོག་ལེ། ང་ཏང་མི་གུན་ན་ལག་མོ་ཅོས་སེ་ཧ་གོ་གོ་ཤེས། ང་ཏང་གོ་མ་མདོ་དོན་ཅོས་ཟ་ནེ་ཇམ་མུ་ཁ་ཆུ་ལི་ཡོག་ནེ་ཐར་ཅེས་སི་མདོ་དོན་ཅིག། ཡུ་ཊི་ནན་ཅེས་སི་མདོ་དོན་གཉིས་པ། ཏེ་ནེ་རང་ངི་རིག་གཞུང་ནེ་འགོ་ཟུགས་ཏེ་སྐད་ཡིག་ནེ་ཡར་རྒྱས་གུན་རང་ངི་སྲུང་སྐྱོབ་ཅོ་ཅེས། དོན་རྩ་གསུམ་མི་ཀ་ང་ཏང་སྤེ་ར་འགྲུལ་ལ་ནོག་ལེ། ཚང་མའི་སང་ང་ཏང་ངི་ཐུགས་རྗེ་ཆེ་ཞུ་གོ་ཤེས་ནོག། ད་ལ་ནེ་རྒྱ་གར་གཞུང་ངི་ཨི་ཐག་གཅོད་ཆེན་མོ་བོའི་ནང་ནེ་ལ་དྭགས་ལ་ཡུ་ཊི་བཏང་སྐྱག། ཡང་ལ་དྭགས་ལ་ཡུ་ཊི་ནང་ཉམ་པོ་ང་ཏང་ Free Ladakh from Kashmir། ཁ་ཆུ་ལི་གོབ་ནོར་ནེ་ཡོག་ནེ་ལ་དྭགས་པོ་ཐར་ཅུག་ཅེས་པོ་ངའི་བསམ་པའི་ནང་ཡུ་ཊི་སང་ང་ཏང་ཏེ་བོ་ཁག་ཆེ་ཆ་ནོག། སྐྱོད་ད་ལེ། གཉིས་པ་ང་ཏང་ཡུ་ཊི་ནོག། ད་དག་ས་ཉེ་རང་དྲི་བ་ནོག། ཡུ་ཊི་བོ་ང་ཏི་ཁྲིམས་བཟོ་ཚོགས་པ་ནང་ཉམ་པོ་གཏོང་ཟེར་པིན། ཨིན་ནའང་ང་ཏང་ཁྲིམས་བཟོའི་དབང་ཆ་བོ་མ་བཏང་ཡུ་ཊི་བོ་བཏང་ཞུ་ཁན་བོ། དག་ས་རྒྱ་གར་རི་གནས་སྟངས་གནས་ལུགས་ཏེ་ནང་ནང་དམིགས་བསལ་ལ་ལ་དྭགས་སི་གནས་སྟངས་གནས་ལུགས་ལ་གཟིགས་ཏེ་རྒྱ་གར་གཞུང་ངི་ཐག་གཅོད་པོ་ནན་ཏེ་ནོག། སྐབས་ཐོག་ཞིག་ལ་དྭགས་ལ་ཁྲིམས་བཟོའི་དབང་ཆ་མེད་ནང་འགྲིག་ཅེས་འདུག། ཅི་ཞུ་ན་རང་སྐྱོང་ཚོགས་པ་གཉིས་ཀ་ཨི་བོའི་ནང་སོན་ཏེ་བོར་ཏེ་ནོག། ཡང་རང་སྐྱོང་ཚོགས་པ་གཉིས་ཀའི་ནང་ང་མི་མང་སི་སྤྱི་འཐུས་བདམས་ཏེ། ཏེ་ནེ་མི་མང་སི་ཁམས་ནང་མོས་པ་ནང་བསྟུན་ཏེ་ང་ཏང་གཞུང་ངི་ཡར་རྒྱས་སི་འཆར་གཞི་གུན་ལྡིང་ཅེས། སྐྱོད་ད་ལེ། སྐྱོད་པ་ང་ཏང་ལ་དྭགས་སི་མི་གྲངས་ཉུང་ཡོད་ཁན་བོ་ལྟས་ཏེ། དག་ས་སྐབས་ཐོག་ཞིག་གི་ཕི་ང་ཏང་ཁྲིམས་བཟོའི་དབང་ཆ་མ་བཏང་ང་ནོག་ལེ། སྐྱོད་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ལ་དྭགས་པོ་ཁེ་ཏེ་ན་གེ་རྒྱབ་ནེ་98ཙོགས་པོ་ང་ཏང་ཊྲའི་བལ་པོ་པུ་ལེ་ཤན་ཨིན་ནོག་ཟེར་ར་ནོག་ཧ་ལ་ལེ། ཏེ་ནེ་གཞུང་ཅིག་ག་ང་ཏང་གཞུང་ང་ང་ཏང་སྤེ་ར་འགྲུལ་ལེད་པིན། ང་ཏང་སིགས་ཤེ་ཌུལ་ལ་དྭགས་པོ་སིགས་ཤེ་ཌུལ་ལི་ནང་ཁོ་ཁྱོང་ཅེས་སི་སྤེ་ར་འགྲུལ་ལེད་པིན། ད་ང་ཏང་ཀ་ཟུག་ཞིག་གཟིགས་འདུག་གོ། ང་ཏང་ཤེ་ཌུལ་6པོ་ཐོབ་ཅེས་ཨིན་ནོག་ག་མ་ནོག་ག། ཡ་ཐོབ་ཅེས་མན་ན་ང་ཏི་ཀ་ཟུག་ཀ་ཟུག་རྙོག་དྲ་ཞིག་ཡོང་ཅེས་ཟེར་ནོག། ཏེ་བོའི་ཀ་ཀ་ཟུག་ཞིག་མོལ་ལེ་ཉེ་རང་། ཨི་བོའི་ནང་དག་ས་ཉེ་རང་ལ་དྭགས་སི་མི་གྲངས་པོ་ང་ཏང་ཊྲའི་བལ་ཡང་ན་རི་མི་ཞུ་ཙོགས་ལ་ཧ་ལེ། བརྒྱ་ཐོག་ནེ་98ཞུ་བ་རག། ཁ་ཅིག་གི་བརྒྱ་ཐོག་ནེ་98ཞུ་རུག། ཁ་ཅིག་གི་95ཞུ་རུག། ཁ་ཅིག་གི་90ཞུ་རུག། སོ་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 འདུག། ཨིན་ནའང་ཏན་ཏན་ང་ཏང་སེན་སས་སི་ནང་བཞིན་མི་རྩིས་སི་ནང་བཞིན་ཙམ་ཆ་ཏེ་བོའི་ཀ་ང་ཏང་ནས་ཏེ་ཞལ་ལྟ་སལ་ན་ཁོ་དྲང་པོ་སྐྱོད་ཅེས་ནོག་ཧ་ལེ། ད་ང་ཏང་ཅི་ཏོང་ཞིག་ཐོབ་དགོས་ཞུས་ཏེ་ང་ཏི་སྐད་དེ་ཁྱེར་ཅེས་ཤང་མེད་ཀྱག། མ་ཐོབ་པའི་ཞག་སྐུམ་སེ་ཁྱེར་ཅེས་ཤང་མེད་ཀྱག། གཉིས་པ། རྒྱ་གར་རི་རྩ་ཁྲིམས་སི་ཁྲིམས་གྲངས་དྲུག་པའི་ནང་ང་ཏང་སྐེ་ཌུལ་6ཞུས་ཏེ་ང་ཏང་མདོ་དོན་ཅིག་མི་མང་སི་ནང་ང་ཚོར་བ་མ་ཤེད་ཅན་ཅིག་ཡོད་དེ་ནོག། ཨི་བོ་དང་དེ་རིང་ཡོང་ཁན་ནི་ཚོར་བ་ཤེད་ཅན་ཅིག་མན། ང་ཨི་ཏུ་རག། ང་ཨི་སང་སྔན་ལ་བི་ཇེ་པི་ནང་ཁུལ་ག་ལས་བྱེད་པའི་ཚུལ་ལ་ལས་ཅོ་ཟ་ནེ་ང་ཞའི་སིགས་སྐེ་ཌུལ་ཟེར་རིན་འདུག་ག་པིན། དེ་ཞག་པར་ལི་མེན་ཊ་ཨི་ལེག་ཤན་ཆ་ཟ་ནེ་2019འི་ལོ་ཨི་བོ་ང་ཞའི་མེ་ནི་ཕེསི་ཊོ་ནང་ཁྱོངས་ཏེ་ཡོད་པིན་སིགས་སྐེ་ཌུལ། སྐྱོད་ད་ལེ། ཏེ་ཟ་ནེ་ཨི་ལེག་ཤན་ཟ་ནེ་ང་ཏང་ལེ་ནེ་ཡང་མི་མཐུན་པའི་སྡེ་གུན་ནེ་ཏེ་བོ་ང་ཞ་ཉེ་དགའ་ལང་ཀལ་ཏེན་པིན། ཁྲིམས་གྲངས་ཨི་སིགས་སྐེ་ཌུལ་ནང་ཁུལ་ཁྱོང་ན་ལ་དྭགས་པོ་མུན་དིག་གི་ནང་ཁྱེར་ཅེས་ནོག། ཨི་གུན་ནེ་སུ་ཨ་ཏི་སེ་ཅོས་ཏེ་ནོག་ཟེར་ཁན་ནི་སྤེ་ར་རེ་ཡོང་ཨད་པིན། ད་ཁོ་སྲིད་བྱུས་སི་སྤེ་ར་ཨིན་ཀྱག། དེ་རིང་ཡུ་ཊི་ཐོབ་སེ་སྟིང་ནེ་ཏེ་ནེ་སིགས་སྐེ་ཌུལ་ཟེར་ཁན་ནི་སྤེ་ར་བོ་མ་ཤེད་ཅན་ཅིག་ཡོང་ས་ལེ། ཡང་གོ་མ་ཡོང་ཨ་ཅིག་ནང་ཏེ་ནེ་ང་ཏང་ཨི་ཀ་ལེ་ཡ་ང་ཏང་སྲིད་དི་ཚོགས་པ་ང་ཏང་ཟུར་རི་ཚོགས་པ་ཆོས་སི་ཚོགས་པ་ནང་རང་སྐྱོང་ཚོགས་པ་ཚང་མ་གྲོས་བསྡུར་ཅོས་ཏེ་ཏེ་ནེ་ཨི་ཀ་ངེ་ང་ཏང་ཊྲའི་བལ་མི་ནིས་ཊར་ཨར་ཇུན་མུན་ཌ་སྐུ་མདུན་ཁོང་རང་ཨི་ཀ་ཞུས་སེ་ཁྱོངས་ཏེ་ང་ཏང་ཊྲའི་བལ་ཕེསི་ཊི་བལ་ཅོས་སེ་ཏེ་ཀ་ནེ་ང་ཏང་མི་མང་སི་ཁྲོད་དེ་མདོ་དོན་པོ་བོར་ཏེ་ཧ་ར་རྒྱ་གར་ཞུ་སོང་པ་ཊྲའི་བལ་མི་ནིས་ཊྲི་ཕྱོགས་ནེ་ཏེ་ནེ་མི་ནིས་ཊྲི་ཨོཕ་མའི་ནོ་རི་ཊི་ཕྱོགས་ནེ་ཏེ་ན་ཙོགས་ཡང་འབྲེལ་ཡོད་ང་ཏང་ལོན་ཁུངས་ཁ་ཅིག་གི་ཕྱོགས་ནེ་ཨི་བོ་རྒྱ་གར་གཞུང་ང་ང་ཏང་ཞུ་བ་ཕུལ་ཏེ་ཡོད། ཏེ་བོའི་ཀ་བཟོ་ཅོས་སེ་ལས་འགྲུལ་ལེན་ཡོད་དེ་ནོག་ལེ། ཨིན་ནའང་ཏེ་བོ་རྒྱ་གར་རི་ཁོ་རང་དུས་ཚོད་ཅིག་ལྟས་ཏེ་དུས་ཚོད་ཅིག་ལེབ་བ་ཅིག་དང་ཀ་ཟུག་ང་ཏང་དུས་ཤིག་ག་ཡུ་ཊི་དང་སྟེ་ཙོགས་ཨི་བོའང་ཅོ་ཅེས་སེ་ང་ཏང་བློ་ཁེལ་ཡོད་དེ་ནོག། ཨིན་ནའང་མི་མང་སི་ནང་ང་ཙམ་ཞིག་གི་རིངས་པ་ཡོད་ཏེ་བོ་ང་བདེན་པའི་ཧ་གོ་མེ་རག། སྐེ་ཌུལ་དྲུག་པ་བོ་ཏེ་ཕིའ་ཞུས་ཏེ་ནོག། ང་ཏང་ཨི་བོའི་ནང་སྲུང་སྐྱོབ་དགོས་ཞུ་ཁན་བོ། ས་ཆ་དེ་ཐོག་ནེ་རིག་གཞུང་གི་ཐོག་ནེ་ཚོང་ལས་སི་ཐོག་ནེ་དམིགས་བསལ་དུ་ཁོར་ཡུག་སི་ཐོག་ནེ་ཨི་བོ་སིགས་སྐེ་ཌུལ་བོ་ད་ང་ཏང་གོ་མ་ཞུ་ཟ་ནེ་ཁ་ཏང་སིགས་སྐེ་ཌུལ་ཞུ་རུག་ག་ལེ། ང་རང་མི་མང་ལ་ཏེ་བོ་ཞུས་པིན། ཁ་ཏང་སིགས་སྐེ་ཌུལ་ཟེར་ར་ན་ཅི་ཤེས་ནོ་དེ་ན། སིགས་སྐེ་ཌུལ་ལེ་ན་ང་ཏང་ཕན་ཅེས་ཅན་ནི་ཅ་ལག་ཁ་ཅིག་ཡོད་ཀྱག། ཏེ་བོ་ང་ཏང་ཟེར་དགོས་ཤེས་ཨིན་ནོག། གནོད་ཅེས་ཅན་ནི་ཅ་ལག་ཁ་ཅིག་ཡང་ལ་ཡ་ལ་དྭགས་ནང་འབྲེལ་མེད་ཁན་རིག་ཡོད་ཀྱག། ང་ཏང་ནོརཐ་ཨིསཊ་སི་མེ་གྷ་ལ་ཡ་ཨ་སམ་ཏྲི་པུ་ར་མི་ཛོ་རམ་སི་ཊེཊ་བཞི་ནང་ང་སིགས་སྐེ་ཌུལ་ཡོད་དེ་ནོག། སོང་པ་ཁོང་གུན་ནི་གནས་སྟངས་གནས་ལུགས་ནང་ང་ཏི་གནས་སྟངས་གནས་ལུགས་པོ་རྒྱུ་མཚན་ཁ་ཅིག་ག་ནི་སོ་སོ་ཀྱག། དཔེར་ན་ཡུལ་ཅིག་གི་ནང་ང་སིགས་སྐེ་ཌུལ་བོ་ཀ་སི་ཊོ་མ་རི་ལོ་ཡང་ན་ཡུལ་ལི་ལམ་ལུགས་སྲོལ་བོ་སྲུང་སྐྱོབ་ཅོ་བཏང་ནོག། སྐྱོད་ད་ལེ། ཁོང་གུན་ནི་ལམ་ལུགས་སྲོལ་ནང་ང་ཏི་ལམ་ལུགས་སྲོལ་བོ་ཙོགས་མེད་ཀྱག། ང་ཏང་ན་ལམ་ལུགས་སྲོལ་ནང་འབྲེལ་ཏེ་ཏེ་ཆ་རྐྱེན་གུན་ཁྱོང་དགོས་ཤེས་སི་ཕི་ཡ་ང་ཏང་ཏེ་བོའི་ཀ་ད་རུང་ཨེག་སར་སའིཛ་མང་པོ་ཅོ་དགོས་ཤེས་ཡོད་ཀྱག། ཨིན་ནའང་དག་ས་མི་མང་སེ་ནང་ང་འུ་ཡ་ཟེར་ནང་ཏེ་ཟུག་ཞིག་སྤེལ་ཏེ་འདུག། UT བོ་ད་བཏངས་པ་སིགས་ཤེ་ཌུལ་བོ་མ་བཏངས་པ་མ་ནེ་རྒྱལ་ལེགས་མ་སོང་ཟེར་ཁན་ཙོགས་ཤིག། ཏེ་བོའི་དོན་དག་པོ་ལོ་70་ན་མ་གྲུབ་ཁན་ནི་UT བོ་དེ་རིང་གྲུབ་ཁན་བོ་རིན་མེད་གྱུར་འདུག་ལེ། ད་ཞག་70་ནང་ང་སིགས་ཤེ་ཌུལ་མ་བཏང་ཟེར་ཏེ་ཀུ་ཅོ་ཀུ་ལིང་བཏང་ཅེས་པོ་བདེན་པའི་ཡི་བོ་ཙམ་ཞིག་ང་ཏང་ལ་དྭགས་པ་UT བཏང་སྟེ་བོའི་ང་ཏང་ཐུགས་རྗེ་ཆེ་མེད་ཁན་ཅིག་གྱུར་འདུག་ལེ། ཚང་མའི་སང་ང་ཏང་ཐེང་ལེས་གྱུར་མ་གོ་སྐྱོད་ད་ལེ། དེ་རིང་ཀ་གཞུང་ངི་ང་ཏང་ཙམ་ཞིག་བཏང་སྟེ་ཧ་ད་ང་ཏང་ས་ཀྱད་དེ་པྲོ་ཊེག་ཤན་ནི་སྤེ་ར་བཏང་ནོག་ལེ། ནོརཐ་ཨིསྟ་གུན་ནི་ནང་ང་ས་ཀྱད་པོ་ཀའུན་སིལ་ནང་མཉམ་པོ་འདུག་ག་མི་རུག་ཏེ་བོ་ལྟ་དགོས་ཤེས་ནོག། མ་གར་ང་ཏང་ཨིན་ནའང་ས་ཀྱད་པོ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་བདག་བཟུང་མེད་ན་ཏེ་རུའང་ཡོད་དེ་ནོག། ང་ཏང་དེ་རིང་ཚག་པ་ངའང་རང་སྐྱོང་ཚོགས་པའི་སྡེ་དཔོན་ན་འདུག་སྐྱག། ངའི་སང་སྔན་མ་བཞུགས་ཁན་ཚང་མ་རྒྱུས་སེ་ནོག། དེ་རིང་བཞུགས་ཁན་ནང་རྒྱུས་སེ་ནོག། ང་ཏང་ངི་ས་ཀྱད་དེ་བདག་པོ་བོ་རང་སྐྱོང་ཚོགས་པ་ནོག། ད་ཏེ་བོ་ཞུ་ཅིག་ད་ང་ཏི་མི་ཁ་ཅིག་ཞུ་འདུག། གཞུང་ངི་ས་ཀྱད་དེ་བདག་པོ་ནོག། ཟུར་རེ་ས་ཀྱད་དེ་བདག་པོ་རང་སྐྱོང་ཚོགས་པ་མ་ནོག་ཞུ་འདུག། རང་སྐྱོང་ཚོགས་པའི་རྩ་ཁྲིམས་མི་ཁྲིམས་གྲངས་42་སི་ཀ་ཉེ་རང་ཕེས་སེ་གཟིགས་ས་མཛད། ཨོལ་ལེནཌ་དི་སོ་ས་ཀྱད་ཚང་མ། ས་ཀྱད་ཚང་མ་ཟེར་ན་གཞུང་ནང་སྒེར་གཉིས་ཀའི་ས་ཀྱད་ཡོང་ང་ནོག། ཏེ་བོའི་བདག་པོ་རང་སྐྱོང་ཚོགས་པ་ནོག། སོང་པ་ཕི་ལོག་ནི་མི་ཞིག་ཡོང་སེ་ས་ཀྱད་ལྐོག་སེ་ཁྱེར་ཅེས་ཟུག་ཤིག་ཅང་མེད་ཀྱག། མི་མང་སེ་ད་དེ་ནོག་སུ་ཞིག་གི་རྐུས་སེ་བ་སེ་བཙོང་ང་ན་ནི་ཁོ་370་ཁྲིམས་གྲངས་ཡོད་ཟ་ནའང་ཁོ་བཙོང་སྐྱག་ནི་ཁོ་བཙོང་སྐྱག། ང་ཏང་མིག་གི་མཐོང་སྟེ་ནོག། མདུན་ལ་ཧ་ཊི་ནང་རང་ནག་ཤ་བཞར་སེ་རྒྱབ་ནས་ཚོང་བའི་པེ་ནེ་ཚང་མ་ཁོ་རྒྱ་གར་པའི་ཕི་ལོག་པའི་ང་ཏང་ཁྱོངས་ཏེ་ནོག། ཏེ་བོ་ནི་མི་མང་སེ་རེ་རེ་ནང་རེ་རེ་སེ་ད་དེ་ནོག། ཏེ་ནེ་ཏེ་ན་ཙོགས་ལ་ཉེ་རང་དག་ས་ཏེ་བོ་མོལ་ལ་ཧ་ཤེ་ཌུལ་6་པོ་ཁྱོང་ང་ཅིག་པོ་ང་ཏང་མི་དགོས་ཤེས་ཡང་ཡོད་ཀྱག། དགོས་ཤེས་ཡང་ཡོད་ཀྱག། མ་གར་ང་ཏང་ཏེ་བོའང་ཟ་རུ་རི་མ་ནེ་མ་ནོག་པ་ལེ། ང་ཏང་ཤེ་ཌུལ་6་པོའི་ནང་ཨེ་ཌི་ཤན་ཌི་ལི་ཤན་མ་མང་པོ་ཅོ་ཉན་ཅེས་ཡོད་དེ་ནོག་ལེ། ཀ་བོ་ང་ཏང་དགོས་ཤེས་ཡོད་ཏེ་བོ་ང་ཏང་བོར་ཉན་ཅེས་ཏེ་བོ་ནང་མཉམ་པོ་ཨེ་མེན་ཌ་ནང་ལམ་པོ་ཙམ་ཅོ་ཡིན་བསམ་ན་ང་ཏང་ཨེ་མེན་ཌ་ནང་ཅོ་ཉན་ཅེས་ཡོད་ནོག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ཞུ་ན་ང་ཏང་དག་ས་ཨར་ཊི་ཀལ་370་ཡང་མེད་དེ་ནོག། 35A་བོའང་འཐེན་ཏེ་ནོག་ཧ་ལ་ལེ། ད་ཏེ་བོའི་སྟེང་ནེ་ང་ཏང་མི་མང་སེ་ནང་འཇིགས་རི་ཏེ་བོ་ཡོད་ཅེས་ཟུག་པ་ལེ། ད་ང་ཏང་ཤེ་ཌུལ་6་པོའང་མ་བཏང་ན་ཏེ་ནེ་མ་ནེ་ཁྲེས་ཏོར་ཆ་ཅེས་ཟུག་སྲུང་སྐྱོབ་པའི་ཐོག་ནེ་ཅི་ཚང་མའི་ཅི་ཐོག་ནེ་སྲུང་སྐྱོབ། ས་ཀྱད་དེ་ཐོག་ནེ་སྲུང་སྐྱོབ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཡོད་དེ་ནོག། རིག་གཞུང་གི་ཐོག་ནེ་སྲུང་སྐྱོབ་ནི་ང་ཏང་ནང་ཇང་མི་ཇང་ཏེ་བོ་ནོག། ཚོང་ལས་སི་ཐོག་ནེ་སྲུང་སྐྱོབ་པེ་ཀ་ང་ཏང་ངི་ད་རུང་གྲོས་བསྡུར་མང་པོ་ཅོ་དགོས་ཤེས་ཡོད་ཀྱག། ཕི་ལོག་ནེ་ཚོང་པ་སུ་ཞིག་ཡང་ཡོངས་ཏེ་ཨིན་ན་ཚོང་ཅོ་མི་ཅུག་ཟེར་རད་ན། འདི་ཞག་གོ་མེག་མང་པོས་མོལ་འདུག་པས། ངས་ཁ་ཏང་ཞུས་པིན། སུའང་ཡོང་མི་ཅུག་ཟེར་ཅེས་པོ་ཅི་ཤེས་ཅི་ཤེས་ང་ཏང་ནོར་འཁྲུལ་ཆེན། ཉན་ནང་ཉན་ནན་མ་གར་ང་ཏང་ནོར་འཁྲུལ་ཆེན། འགྲིག་གི་ནོག། སྐོར་ཡང་སེ་ན་ཡོང་མ་ཡོང་ནང་འགྲིག་ཅེས་རག། ང་ཏང་འགྲིག་ཙམ་ཅོ་རག་མོལ། འགྲིག་གི་ནོག། ང་ཏང་སོ་ལར་ཨེ་ནར་ཇི་ན་ཡོང་ཅུག་ཅེས་མ་ན་ང་ཏི་ཡང་ཅོ་མ་ནོག། ཕི་ལོག་པ་ཡོང་ཅུག་ཅེས་མ་ན། མན་སེ་ཐོག་ནེ་ཕྱག་ལས་ཅོ་ཁན་ང་ཏི་ནི་ཅོ་མི་རུག། ཕི་ལོག་པ་ཡོང་ཅུག་ཅེས་མ་ན། ང་ཏང་སློབ་གྲྭ་ཁང་ཐོག་ནེ། འདི་ཞག་ངས་ཟེར་ཟ་ནེ་མེ་ཌི་ཀལ་ཀོ་ལེཇ་སེང་ཤན་མ་ཆ་ཡོད་པིན། དག་ས་མེ་ཌི་ཀལ་ལེབས་ཏེ་ནོག། ད་རུང་ང་ཏང་ཨིན་ཇི་ནི་ཡ་རིང་ཀོ་ལེཇ་དགོས་ཤེས་ཡོད་ཀྱག། མེ་ནེཇ་མེནཊ་ཨིན་སི་ཊི་ཊུཊ་དགོས་ཤེས་ཡོད་ཀྱག། རྒྱ་ལ་རྒྱ་ལ་ང་ཏང་མཐོ་རིམ་མི་སློབ་སྦྱོང་དགོས་ཤེས་ཡོད་ཀྱག། ཏེ་ཚང་མ་ཕི་ལོག་ནེ་ཡོང་ཅུག་ཅེས་མ་ན། པ་རའི་ཝེཊ་ཡོང་ཅུག་ཅེས་མ་ན། ཧ་ལེ། ཕི་ལོག་ནེ་བཟོ་ལས་ཁང་ཞིག་ཁྱོང་ང་ན་ཏེ་བོའི་ཕན་ཐོགས་ཡང་མང་པོ་ཁྱོང་ང་ནོག། འགྲིག་གི་ནོག། གནོད་སྐྱེལ་མང་པོ་ཁྱོང་ང་འགྲོ། ཏེ་བོ་ང་ཏང་བཀག་ཉན་དགོས། ང་ཏང་ཨིན་ན་བཟོ་གྲྭ་ཁང་ཕེ་ན་ཏེ་བོའི་ང་ཏང་གཞོན་ནུ་གུན་ན་ཚེ་ཕི་ཏེ་ལས་སྣ་བིང་ང་ནོག། ང་ཏང་སྐོབ་བིང་ང་ནོག། ང་ཏང་ངས་སྤེ་ར་རྡོག་རྡོག་ཅོས་སེ་ཅ་ལག་གཉིས་སེ་ན་ཞུ་ཡིན། ནོན་རི་ནིའུ་བལ་ཨེ་ནར་ཇི་ནང་ཁུ་ག་ཅེ་ང་ཏང་སོ་ལར་ཨིན་འགྲོ། ཨའི་ཊི་ཨིན་འགྲོ། ཏེ་ཙོགས་ཀུན་ནི་ན་ང་ཏང་སྐྱོད་ཞུས་ཏེ་ག་སུ་ང་མཐོང་འདུག་ཞུ་དགོས་ཤེས་འདུག། ཅི་ཞུ་ན་ང་ཏང་ངི་ཅོ་མི་རུག། ཡང་ན་ནི་ང་ཏང་ལོབ་ལོབ་ཞིག་ཚག་པ་ཁོང་སྐྱོད་ཕི་ལོག་ནེ་སྐྱོད་དེ་ལོབ་སེ་སྟིང་མོ་ནེ་ག་ཟུག་ག་ཟུག་ང་ཏང་ཕི་ལོག་ནེ་ཁག་ཅན་ཏེ་བོ། ད་ང་ཏང་ཁག་ཅན་ནི་དགོས་འདོམས་ཡོད་ཀྱག། ང་ཏིའི་ཁོར་ཡུག་ག་ཟུག་གི་སྐྱོབ་ཨིན། ང་ཏང་ངི་མའི་ནིང་གུན་ག་ཟུག་གི་སྐྱོབ་ཨིན། ས་ཡོག་ག་ཡོད་ཁན་ནི་གཏེར་གུན་ང་ཏི་ག་ཟུག་གི་སྐྱོབ་ཨིན། ཏེ་བོའི་ཐོག་ག་ང་ཏང་ཨི་ཀ་རུལ་ཨེན་ཌ་རེ་གུ་ལེ་ཤན་ཅོ་དགོས་ཤེས་ཡོད་ཀྱག། ཏེ་བོའང་སིགས་ཤེ་ཌུལ་མེད་པ་ཉན་ཅེས་མ་ནོག་ཟེར་ཅེས་སི་སྤེ་ར་ཅིག་མེད་ཀྱག། རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྤེ་བོར་ཏེ་ལེབ་ཊེ་ནེནཊ་ག་ཝར་ནར་དེ་རིང་ང་ཏང་སྐྱོད་དེ་ནོག། ཐོ་རེ་ཨེ་པོའིནཊ་མཛད་ཅེས་སི་ནོག། ལེབ་ཊེ་ནེནཊ་ག་ཝར་ནར་རེ་ཏེ་བོའི་ཀ་ང་ཏང་རུལ་ཨེན་ཌ་རེ་གུ་ལེ་ཤན་ཡོད་དེ་ནོག། ཉེ་རང་ཅ་ལག་ཅིག་ཅིག་གཟིགས་ས་མཛད། ད་ང་ཏང་ཇམ་མུ་ཀ་ཤི་མིར་རི་ཨོར་ག་ནའི་ཟེ་ཤན་བིལ་2019་ནེ། ཏེ་བོའི་སེག་ཤན་58་པོ་ཉེ་རང་ཀ་ནེ་མེན་གཟིགས་ས་མཛད། སེག་ཤན་58་པོའི་ནང་ལེབ་ཊེ་ནེནཊ་ག་ཝར་ནར་ལ་ཏེ་ཙམ་ཞིག་པ་ཝར་བཏང་སྟེ་ཡོད་ཀྱག། པར་ལི་མེནཊ་ནང་བིལ་ཅིག་པཱས་ཆ་ན་ཏེ་བོའང་ཁག་ཅན་མ་ནོག། ལ་དྭགས་སི་ཀ་མིག་བཙུམས་ཏེ་ཏེ་བོ་ལ་གུ་ཅོས། གལ་ཏེ་ལེབ་ཊེ་ནེནཊ་ག་ཝར་ནར་རེ་ཏེ་བོ་བསམ་མད་ན་ཨི་བོའི་ནང་འགྱུར་བ་ཁྱོང་དགོས་སོག་བསམ་མད་ན། རྒྱ་གར་རི་ང་ཏང་སྲིད་འཛིན་ནི་ཀ་ནེ་ང་ཏང་བཟོ་སྐྱོར་ཅོས་ཏེ་ཏེ་བོའི་ནང་འགྱུར་བ་ཁྱོང་ཉན་ཅེས་ཡོད་ཀྱག། ཏེ་བོའི་དོན་དག་པོ་ལ་དྭགས་སི་UT བོ་ཨི་ཙམ་ཤེད་ཅན་ཅོས་ཏེ་ནོག། ཅ་ལག་ཁ་ཅིག་ཨིན་ན་རྒྱ་གར་རི་པར་ལི་མེནཊ་ནི་སང་ཁ་ཐོག་བོར་ཏེ་ཡོད་དེ་ནོག། ཏེ་བོ་ང་ཏང་གཟིགས་དགོས་ཤེས་ཨིན་ནོག། ཏེ་ན་ཙོགས་ལ་ང་ཏང་ས་ཀྱད་དེ་སྤེ་ར་བཏང་ན་ཧ་ལ་ལེ། ད་ང་ཞ་ང་ཏང་ཨེགས་པོ་ཇར་ཊུར་ཅིག་ཡང་སོང་སྟེ་ནོག། མེ་གྷ་ལ་ཡ་ནང་ཊྲའི་བལ་སི་ཊེཊས་ནང་UT གུན་ལ་ཧ་ལ་ལེ། ཀ་ཇ་ག་ང་ཞ་མེ་གྷ་ལ་ཡ་གུན་ལ་སོང་། ཚང་མའི་སང་སྔུན་ལ་ཨེགས་པར་ཊི་གུན་ནི་ཏེ་བོ་ཀུ་ཨེས་ཅན་པོ་དྲིས་རུག་ག་ལེ། ས་ཀྱད་པོ་ངེ་ཞེ་སུའི་མིང་ཨིན་ཀ་ཡོད། ཅི་ཟེར་ན་མེ་གྷ་ལ་ཡ་གུན་ལ་ང་ཏང་གེ་རྒྱབ་ནེ་95་ཙོགས་པོ་ང་ཏང་མི་མིང་ཨིན་ཀ་འདུག། ཨིན་ཌི་བི་ཇུ་ཨལ་མིང་ཨིན་ཀ་འདུག། ལྔ་ 25% པོ་མ་ནེ་སི་ཊེཊ་ཀ་བི་ལོང་ཆ་མི་རུག་ཧ་ལ་ལེ། ཏེ་ན་ཙོགས་ལ་ང་ཏང་ལ་དྭགས་ལ་སྟན་ན་ང་ཏང་ལེནཌ་རི་ཀོཌ་པོ་མ་ནེ་ཀླི་ཡར་ཞིག་མེད་དེ་མ་སལ་པོ་ཞིག་ཙོགས་ཤིག་ཅོས་ཏེ་མ་ནེ་མེད་དེ་ནོག་ཧ་ལ་ལེ། ད་མང་ཆེ་པོ་ང་ཏང་ཏེའོ་ཞུ་རུག་ང་ཏང་ལ་དྭགས་སི་ས་ཀྱད་པོ་མང་ཆེ་པོ་སི་ཊེཊ་ལ་ཨི་ཟུག་བི་ལོང་ཆ་ནོག་ཟེར་དུག། ཀ་ཟུག་ཞིག་ཆ་ཅེས་ཟེར་ནོག་ས་ཀྱད་དེ་ཨི་ཟུག་པེ་ན་ང་ཏང་ཀ་ཟུག་ཞིག་མོལ་ལེ་ནེ་ཏང་ ཚང་མའི་སང་ང་ལ་ངའི་མི་མང་སེ་ཐེ་ཚོམ་སེལ་ཅེས་སི་ཕི་ཡ་དག་ས་ང་ཏང་སི་ཊེཊ་ལེནཌ་ཞུ་ཁན་ནི་ཀོན་སེབ་ཞིག་ཡོད་ད་ནོག་པ་ལེ། ཅི་ཞིག་ང་ཏང་མི་མང་པོ་ཞིག་ཏོ་བསམ་ཏེ་དུག། སི་ཊེཊ་ལེནཌ་ཟེར་ན་ཇམ་མུ་ཀ་ཤི་མིར་སི་ཊེཊ་ཨིན་ན་མ་ནོག། སི་ཊེཊ་ལེནཌ་ཟེར་ན་གཞུང་ངི་ས་ཀྱད་ཞུ། གཞུང་བོ་རང་སྐྱོང་ཚོགས་པ་ནོག། སོང་པ་ང་ཏང་རང་ས་ཀྱད་དེ་ནོག། སྐྱོད་ད་ལེ། ཏེ་བས་ན་གཞུང་ནང་སྒེར་ཟེར་ཅིག་དང་དག་ས་ཉེ་རང་མོལ་ལ་ཙོགས་ལ་ང་ཏང་ལ་དྭགས་ཟེར་ན་སྤེར་ན་ང་ཏང་གླེ་ཀར་གིལ་གཉིས་ཀ་ཐེས་ཏེ་ང་ཏང་60,000 square kilometer རི་ས་ཀྱད་དེ་ནོག། 60,000 ནི་ནང་ནེ་ང་ཏང་ཀ་རིབ་མ་ནེ་བརྒྱ་ཐོག་ནེ་དགུ་བཅུ་ཞིག་ང་ཏང་མི་མང་སེ་ཀ་ང་ཏང་མི་རེ་རེ་ནང་རེ་རེ་བདག་བཟུང་མེད་ན་ཡོད་དེ་ནོག། བ་ཀི་ང་ཏང་གཞུང་ཡོད་དེ་ནོག། ཡི་ཐང་ནང་རི་ཚང་མ་ང་ཏང་གཞུང་ཀ་ཡོད་དེ་ནོག། ཏེ་ནེ་ཐང་མ་མང་པོ་ཞིག་ང་ཏི་ཡུལ་པའི་མིང་ཀ་ཡོད་དེ་ནོག། ང་ཏང་རྩ་ཀེ་ཕི་ཡ། ད་མེ་གྷ་ལ་ཡ་ན་ང་ཏང་ཙོགས་ཅོས་སེ་མ་ནེ་འགྲུལ་ཉན་ཅེས་མ་ནོག། ཁྲིག་ནོག། མེ་གྷ་ལ་ཡ་ན་མཁས་པ་གུན་ནི་ཉེ་ཞ་ཏེའོ་བཀའ་འདྲི་མཛད་དེ་ཡོད་ན་ཉེ་ཞའི་ས་ཀྱད་པོ་སུའི་མིང་ཀ་ཡོད་ཞུ་ན། ལན་དང་པོ་ཁོ་རང་ནོག་རང་སྐྱོང་ཚོགས་པའི་མིང་ཀ་ཡོད་དེ་ནོག། ཡ་ང་ཏང་སྒེར་རི་མིང་ཀ་ཡོད་དེ་ནོག། ཡ་གཞུང་རང་སྐྱོང་ཚོགས་པའི་མིང་ཀ་ཡོད་དེ་ནོག། སྐྱོད་ད་ལེ། འདིར་ཡང་རང་སྐྱོང་ཚོགས་པ་སོན་ཏེ་ཡོད་དེ་ནོག། ཐོ་རེ་ཡང་རང་སྐྱོང་ཚོགས་པ་སོན་ཏེ་ལུས་ཤེས་ཟེར་ནོག། རང་སྐྱོང་ཚོགས་པ་ད་རུང་ཤེད་ཅན་ཅོ་ཅེས་ཟེར་ནོག། སྐྱོད་པ་གལ་ཏེ་རང་སྐྱོང་ཚོགས་པའི་ཀ་ནེ་ཐོ་རེ་རང་སྐྱོང་ཚོགས་པའི་ཁྲིམས་མེད་ན་འགྱུར་བ་ཁྱོང་ཟ་ནེ་ས་ཀྱད་དེ་དབང་ཆ་བོ་འཐེན་བཏང་ན་ཏེ་ནེ་ང་ཏང་ཚ་བེར་ཡོང་ཅེས་སི་སྤེ་ར་ནོག། རང་སྐྱོང་ཚོགས་པའི་ཀ་ནེ་ས་ཀྱད་དེ་དབང་ཆ་ད་རུང་མ་འཐེན་ན་ཏེ་ནོག། ཏེ་ཚག་པ་མི་མང་ཟེར་ན་ཨི་ཨུ་ཡ་ནང་ཧི་ལིང་སི་ང་ཏང་སྤེལ་དགོས་ཤེས་སི་སྡོམ་པ་མེད་ཏེ་ནོག། ཏེ་ནེ་འཐེན་ཅེས་སང་མ་ནོག་ཡོང་ཅེས་ཤ་ནེ་ཏུས་ཟེར་ན་ཀ་ཟུག་ རྒྱ་གར་རི་ནང་བློན་ཨ་མིད་ཤའི་པར་ལི་མེན་ནི་ནང་ཁུ་ག་ང་ཏང་ཆེ་ཏ་རིག་གི་ཞག་ག་གསུང་བཤད་སྩལ་ཟ་ནེ་ཁོང་ཞིབ་གསལ་སྟིང་ནེ་ཡང་བཞེངས་ཏེ་མོལ་པིན། གླེ་ཀར་གིལ་གཉིས་ཀའི་རང་སྐྱོང་ཚོགས་པ་ཏེ་ན་ཟུག་གི་འབོར་ཆེན་ད་རུང་ཤེད་ཅན་ཅོ་ཅན་མོལ་ཏེ། ཤེད་ཅན་ཅོ་ཅན་ནི་དོན་དག་པོ་ཏེ་བོ་ནོག། ད་རུང་ཨི་ཀ་ནེ་པ་ཝར་ནན་མ་བཏང་ཅེས་ཤིག་མ་ནེ་འཐེན་ཅེས་སི་ང་ཏང་བསམ་པ་མ་ནེ་མེད་ཀྱག། མ་རྒྱལ་ལ་རག་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཨེགས་པོ་ཇར་ཊུར་དང་ཌེ་ལི་གེ་ཤན་ཆ་ཁན་བོ་ནང་ཅིག་ཏེ་ནེ་ང་ཏང་ལ་དྭགས་ནེ་ཚོགས་པ་མ་མང་པོའི་ང་ཏང་རེ་ཀོ་མེན་ཌེ་ཤན་ནང་རི་པོར་ཊ་རིགས་བཏང་སྟེ་ནོག། ཧིལ་ཀའུན་སིལ་ལ་སབ་མིཊ་རང་ཅོ་མཛད་དེ་ནོག་ཧ་ལ་ལེ། ཏེ་བོའི་རེ་ཀོ་མེན་ཌེ་ཤན་བོ་ཁྱོངས་ཏེ་ང་ཏང་ཧིལ་ཀའུན་སིལ་ལི་མདུན་ལ་ང་ཏང་བོར་ཏེ་པྲེ་ཛེན་ཊེ་ཤན་བཏང་སྟེ་སྟིང་ནེ་ང་ཏང་8 མེམ་བར་ཀོ་མི་ཊི་ཞིག་ཡང་ཕོརམ་སོང་སྟེ་ནོག། ཏེ་ནེ་ཏེ་ཀ་ནེ་སོང་སྟེ་ནང་ཌྲབ་ཊིང་གུན་རི་པོར་ཊ་གུན་ཕའི་ནལ་རི་པོར་ཊ་བོ་སོང་སྟེ་ནང་ང་ཏང་སེན་ཊར་ལ་ང་ཏང་གཞུང་ང་འཕྲོད་བཅུག་ཅེས་སི་སྤེ་ར་ཡོད་པིན་ཧ་ལ་ལེ། ཏེ་ནེ་དག་ས་ང་ཏང་ཞུ་ཅེས་སི་ནང་བཞིན་ད་རུང་ཏེ་རི་པོར་ཊ་བོ་ང་ཏང་སེན་ཊར་ལ་མ་ཐོབ་པ་ཡོད་ཅེས་ཟེར་ན་ང་ཏང་མ་ཧཱ་རཱཤ་ཊ་ནང་ཧ་རི་ཡ་ན་ནང་ཨི་ལེག་ཤན་འདེམས་བསྐོ་ཆ་ཅེས་པེ་ཅེས་ཏེ་ང་ཏང་ཨེ་པོའིན་མེནཊ་མ་ཐོབ་པ། ཏེ་རི་པོར་ཊ་བོ་ད་རུང་སེན་ཊར་ལ་མ་ལེབ་པ་ཡོད་ཟེར་ཀ་ཟུག་ཞིག་མོལ་ལེན་ཏེ་ཡོད་ཙ་པིག་ཞིག་འགོར་ཏེ་མ་ནོག་ལེ། ཏེ་བོ་དོན་མེད་དེ་སྤེ་ར་ངས་ཞུ་ཡ་མེད་ར། ལ་དྭགས་ཟེར་ན་ཨུ་ཡ་སྤེ་ལ་ལ་མ་ལྷ་མོ་འདུག། ཏན་ཏན་མ་ནེ་སུ་ཡང་དེ་རིང་དང་པོ་ནང་ཡིན་ཉེ་རང་ངི་ལ་དྭགས་སི་ཨེམ་པི་ཨི་སྤེ་ར་བོ་བྲིས་ཏེ་ནོག། ང་སུ་ཚོགས་པ་ཞིག་ཡང་བྲིས་ཡ་མེད་རག། ཤི་དེ་སྡེ་ཞིག་ཡང་བྲིས་ཡ་མེད་རག། རང་སྐྱོང་ཚོགས་པའི་སྡེ་དཔོན་ནི་བྲིས་ཡ་རག། ང་ཨི་སྤེ་ར་བོ་འཕྲོད་དེ་ན་མ་འཕྲོད་དེ་ཞུས་ཏེ། ངས་དེ་རིང་ང་ཏང་ཡིན་ན་བརྡ་འཕྲིན་བརྒྱུད་དེ་ངས་ལག་མོ་ཅོས་ཏེ་ཞུ་ཡིན། ཙམ་ཞིག་ང་ཏང་ངི་དང་ཨི་ཀ་ཨེག་སར་སའིཛ་འགྲུལ། ང་ཏང་ངི་མི་ཊིང་འགྲུལ། གཅིག་མན་གཉིས་མན་གསུམ་མན་འགྲུལ། ཏེ་བོ་ཚང་མ་ཅོས་ཏེ་ང་ལས་འགན་བཏང་སྟེ་ཡོད་པིན། ཡུ་ང་ཏང་ལྡི་ལི་ཁེ་ཏེ་མེ་མོ་རན་ཌམ་ཕའི་ནལ་ཅོ་ཅེས་ཏེ་ཀ་ནེ་ང་ཏང་ཀའུན་སིལ་གཉིས་ཀའི་ཨེ་པྲུ་ཝལ་བཏང་སྟེ་ང་ཏང་རྒྱ་གར་འཕྲོད་བཅུག་ཅེས། དག་ས་ཉེ་རང་ཞུ་ཡོད་ཙོགས་ལ་ཡུ་གོར་ཇི་མི་ཆ་ཧེ་བསམས་ཏེ་ཨི་སྤེ་ར་བོ་ངས་ཉེ་རང་ཏེ་ཙམ་ཚགས་པ་ཞུ་ཡིན། ཨི་བོའི་མེ་མོ་རན་ཌམ་མེ་ང་ཏང་ཚིག་རེ་རེ་ནང་རེ་རེ་ཚང་མ་རྒྱ་གར་རི་སྲིད་བློན་ཁོ་རང་གཟིགས་ཏེ་སིལ་ཚར་ཏེ་ཡོད། ང་ཏང་ཌེ་ལི་གེ་ཤན་ཅིག་གི་ཚུལ་ལ་མདུན་ལ་མ་མཇལ་ལ་ནོག། ངས་ཨེ་པོའིན་མེནཊ་ནི་ཕི་ངས་ལེ་ཊར་བྲིས་ཀྱག། ཏེ་ལེ་ཊར་བྲི་ཁན་མེད་ན་ཨེ་ཇེན་ཌ་བཏང་དགོས་ས་ནོག། ཨེ་ཇེན་ཌ་བེ་ན་ང་ཏང་དོན་ཚན་གཉིས་བཏང་སོ། གཅིག་ང་ཅག་ཚང་མ་ལོགས་སེ་ཉེ་ཞ་ཐུགས་རྗེ་ཆེ་ཞུ་ཅེས་ཡིན། གཉིས་པ་ང་ཅག་མེ་མོ་རན་ཌམ་སབ་མིཊ་ཅོ་ཅེས་ཡིན་ཞུ་ཅིག་དང་ཁོང་ང་ཏེ་བོ་བྲིས་རག། མེ་མོ་རན་ཌམ་མེ་ཀོ་པི་གོལ་ཞུས་ཏེ། ངས་ཅི་ཟེར་ན་ཁོང་ཏེ་བོ་ལྟ་ནོག། ཨི་བོ་ཙམ་ཞིག་ཁག་ཅན་འདུག། ལ་ཧོར་ང་ཏང་བོད་དགོས་སོག་ཡ་ཀུ་ལེ་བོད་ནང་འགྲོ། ཁོང་ངི་མེ་མོ་རན་ཌམ་ངའི་ཀ་ནེ་ཁྱེར་ཏེ་སྲིད་འཛིན་རྒྱ་གར་རི་ང་ཏང་པྲའིམ་མི་ནིས་ཊར་ཁོང་རང་ངི་སིལ་ཏེ་ཁོང་ངི་དྲུང་ཆེ་སེ་ང་ཕོན་ལེབས་སེ་ཡུ་པྲའིམ་མི་ནིས་ཊར་ཁོང་རང་ངི་པུ་ར་སིལ་ཏེ་ཡིན། སྐྱོད་པ་ཨི་བེ་ན་ང་དག་ས་མ་རིངས་པ་མེ་འདུག། ང་ཏང་ཀུ་ལེ་ཐུག་ནང་འགྲིག་ཅེས་འདུག། ཐོ་རེ་ང་ཏང་པར་ལི་མེན་ནི་ཚོགས་འདུ་ཚོགས་ཟ་ནེ་ང་ཏང་ཐུག་ཡིན་མོལ་ཏེ་ཁོང་ཏེ་བོ་མོལ་ཏེ་ཡིན། ཏེ་བོའི་དོན་དག་པོ་ནོག། ང་ཏང་མེ་མོ་རན་ཌམ་མེ་ན་ཙམ་ཞིག་གི་word to word, sentence to sentence ང་ཏི་དོན་རྩ་ཡོད་ཏེ་བོ་ཚང་མ་རྒྱ་གར་རི་སྲིད་བློན་ན་རེན་དར་མོ་དི་སྐུ་མདུན་ནེ་ཁོང་ངི་ཐུགས་ནང་ང་ན་ལེབ་ཚར་ཏེ་ཡོད་ཏེ་ནོག། བ་ཀི་སུ་ཞིག་གི་ཡུ་ད་རུང་མ་ཀ་ལ་ཡོད་ཏིག་འདུག་ལོ་ཏེ་བོ་ཚང་མ་དོན་མེད་དེ་འུ་ཡ་སྤེལ་ཏེ་ནོག་ལེ། མ་རྒྱལ་ལ་རག་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཨི་ཏུས་པོ་ལ་དྭགས་སི་ཕི་མ་ཁག་ཅན་ཏུས་ཤིག་ཨིན་ནོག་ཧ་ལེ། ང་ཏང་མ་ནེ་རྒྱལ་རབས་སི་ནང་ལུས་ཤེས་སི་ཐག་ཆད་ཅིག་ཡང་སལ་ལ་མཛད་དེ་ནོག། ད་མ་ནེ་ལ་དྭགས་སི་མགོ་བོ་འཇིག་རྟེན་ནི་ཕི་པེས་བཏང་ཁན་ཙོགས་ཤིག་གོ་མ་ང་ཏང་མགོ་བན་ཅོས་ཏེ་བོར་ཏེ་ཡོད་ཁན་ཙོགས་ཤིག། ཀ་ཟུག་ཞིག་གི་ཉེ་རང་ཡོང་ཅེས་ཤ་ནེ་ལ་དྭགས་པོ་ཀ་ཟུག་ཞིག་གི་ཡོང་ཅེས་ཤ་ནེ་ལ་དྭགས་པོའི་ནང་ཡར་རྒྱས་པོ་ཀ་ཟུག་ཞིག་ཡོང་དགོས་ཤེས་ཟེར་ནོག་བསམ་མ་རག་ལེ། ཡང་སྟན་ཇི་ཅན་ནི་ཡར་རྒྱས་ཤིག་ང་ཏང་ཀ་ཟུག་ཁྱོང་ཉན་ཅེས་ཟེར་ནོག་ལེ། ཨི་དྲི་བ་བོ་མ་ཁག་ཅན་ཨིན་ནོག། ཨི་བོ་ཨི་དྲི་བ་བོ་ལེབ་བ་ཅིག་དང་ཨི་བོའི་ལན་བོ་ང་ཏང་མི་གཅིག་ནང་གཉིས་སི་ཀ་ནེ་ཨི་ལན་ཐོབ་ཅེས་སི་ང་ཏང་རེ་བའང་ཅོ་ཉན་ཅེས་མ་ནོག། ཡ་ང་ཏང་ཏེ་བོ་ཐེ་རེ་ལའང་བོར་དགོས་ཤེས་མ་ནོག། དང་ཡུ་ཊི་ཁྱབ་བསྒྲགས་སོང་པ་ནེ་ཕར་ལ་ཨིན་ན་ལས་པའི་ཀ་ངས་མ་ཧྲན་ཏེ་ཞུན་ཏེ་ང་ཏང་བརྩོན་འགྲུས་ཅོས་པིན། དལ་དོ་ཚང་མ་ནེ་ང་ཏང་མི་མང་སི་ཐུགས་བསམ་ཅི་འདུག་མཁས་པ་གུན་ནི་བསམ་པ་ཅི་འདུག་ཏེ་ཚང་མ་བསྡུས་ཏེ་ང་རང་དག་ས་ལ་དྭགས་སི་ཨེམ་པི་ཚུལ་ལ་མི་མང་སི་གདམས་ཀ་ནི་དབུ་སྐྱོང་ཅིག་གི་ཚུལ་ལ་ང་ཏེ་ཐག་གཅོད་པའི་ཀ་ལེབས་སེ་ལས་འགོ་ཚུགས་ཏེ་ཡོད། ཚང་མའི་སང་སྔན་ན་ང་ཏང་ངི་ལ་དྭགས་སི་བི་ཞ་ནེ་རི་ཨེག་ཤན་པི་ལན་ཅིག་ང་ཏང་དགོས་དོམ་འདུག། ལ་དྭགས་པོ་ངས་ང་རང་ཊར་གེཊ་པོ་ཏེ་བོ་ཀོ་ཤིས་ཅོས། ལ་དྭགས་པོ་ཐོ་རེ་2050ཚག་པ་ལ་ཀ་རུབ་ཆ་རིན། ཏེ་བོའེ་ང་ཏང་རོཌ་མེབ་ཅིག་ང་ཏི་ལམ་ཞིག་ལག་མོ་ཅོས་སེ་དགོས་སོག། ཏེ་བོ་ཏེ་ཕི་ཡ་དགོས་དོམ་འདུག། གལ་ཏེ་ང་ཏང་ལ་ག་ལམ་ཞིག་ལག་མོ་ཅོས་ཏེ་མེད་ན། ཏེ་ནེ་ཏུས་ཏུས་སི་ཀ་དབུ་སྐྱོང་སོ་སོ་སྐྱོད་ད་ནོག། ལྟ་བ་བསམ་ཚུལ་སོ་སོ་སྐྱོད་ད་ནོག། ཁོ་ཧྲིད་དེ་སྡེ་ཡང་སོ་སོ་སྐྱོད་ད་ནོག། ཏེ་ནེ་ཧྲིད་དེ་སྡེ་གཅིག་ནང་གཅིག་གི་རང་རང་ངི་ང་ཏང་ཕན་ཐོགས་ག་ལྟས་ཏེ་འདེམས་སྐོས་ལ་ལྟས་ཏེ་ཨ་བོ་ཨ་པར་ཊི་སི་ཅོ་ཀ་ནེ་ནོག་ཏེ་བ་ས་ཀོབ་ད་ཨི་ནེ་སོ་མ་དྲུས། ཨི་བོ་ཨི་བོའི་ཅོ་ཀ་ནེ་ནོག་ཨི་བ་ས་ཀོབ་ཨ་བོའི་སོ་མ་དྲུས་ཟེར་ཀ་ནེ་ཏེ་ཟུག་ལྟ་བ་རེ་ཡང་ཡོང་ཅེས་སི་ཉེན་ཁ་ཡོད་དེ་ནོག། ཏེ་ཕི་ཡ་ལ་དྭགས་བི་ཞན་ཌོ་ཀུ་མེནཊ་2050་ང་ཏང་ཊར་གེཊ་ཅོས་ཏེ་བི་ཞན་ཌོ་ཀུ་མེནཊ་ཅིག། ཏེ་བོའི་ནང་ཁུ་ག་ཡོན་ཏན་ནི་ཐོག་ནེ་ང་ཏང་ཀ་རུ་ཆེན། ཨའི་ཊི་ཐོག་ནེ་ཀ་རུ་ཆེན། ཨིན་ཝ་རོན་མེནཊ་ནི་ཐོག་ནེ་ཀ་རུ་ཆེན། སོ་ལར་རི་ཐོག་ནེ་ཀ་རུ་ཆེན། ཁོ་ཁམས་བདེ་ཞིང་པ་ང་ཏང་གམ་ཡུལ་ཡར་རྒྱས་དུད་འགྲོ་སྒོ་ཕྱུགས་སྲལ་སྐྱེད་ང་ཏང་མི་ཤན་ཨོར་ག་ནིག་ཚང་མ་ཐེས་ཏེ་ཕའི་ནན་ཤལ་ཨི་ཀོ་ནོ་མི་ལིབ་ཐེས་ཏེ་ང་ཏི་ལ་ག་ཨེག་ཤན་པི་ལན་ཅིག། ཏེ་བོ་དག་ས་ངས་ཨི་ཁོང་ཡེས་བེང་པ་གུན་ནེ་ཨི་ཨ་ཟུག་པོ་ཇ་ག་མང་པོ་ཁོ་ནེ་ཨུ་ཏར་ཁཱན་ནང་ཨ་རུ་ན་ཅལ་ནང་ཏེ་མང་པོ་ཁོ་ནེ་ཊུ་རི་ཛམ་མི་བི་ཞན་ཅོས་ཏེ་འདུག། ཨེག་རི་ཀལ་ཅར་རི་ཅོས་ཏེ་འདུག། ཁོང་ནེ་ཀ་ནེ་ངས་པུ་ར་པྲེ་ཛེན་ཊེ་ཤན་ལྡི་ལི་ཡ་ནན་ཏེ་ཁོང་ནེ་ངས་ལས་འགན་ཅིག་ཏེ་བོ་བཏང་སྟེ་ཡོད། ད་ཁོང་གུན་ཡང་ཝོ་ལན་ཊི་ཡར་ལི་ཀོན་ཊྲི་བིའུཊ་མཛད་ཅེས་ཟེར་ནོག། ཅང་ཁོང་ན་ང་ཏང་ཕན་བཏང་དགོས་ཤེས་ལ་བཏང་དགོས་མེད་ཀྱག། ཁོ་རང་གུན་ལ་དྭགས་ལ་ཞབས་ཏོག་ཞུ་བ་ཐད་ཅེས་རག། ཁོང་ཡང་ཅང་ང་ཏི་ཀ་ནེ་ཅི་ཏོང་ཞིག་ཐོབ་པས་ན་ཨེ་བསམ་སྟེ་རེ་བ་མེད་ཀྱག། སེ་ཊིས་ཕེག་ཤན་ནི་ཕི་ཡ་ཡེས་བེང་པེ་ཏེ་བོའི་ཀ་དག་ས་ལས་ཅོ་ཨིན་ཡོད། ཉམ་པོ་ད་ང་པུ་ནེ་ཆ་ཟ་ནེ་མ་ཨེགས་པར་ཊི་ཊིམ་རྒྱལ་ལ་ཅོས་ཏེ་ཁོང་གུན་ནང་ངི་ཟིམ་མ་བར་བཏང་སྟེ་ཡོད། ད་རུང་ངས་ཚོགས་པ་གཅིག་གཉིས་ཤིག་ག་ལྡི་ལི་ན་བསྟེན་ཡོད། མདོར་བསྡུས་ཏེ་ང་ཏང་ངི་ཨེ་ཇེན་སི་ཁ་ཅིག་གི་ང་ཏང་ངི་ལས་སྡེ་ཁ་ཅིག་གི་བི་ཞན་ཌོ་ཀུ་མེནཊ་ང་ཏང་ཁོང་ན་ཅོ་བཅུགས་པ། ཏེ་ནེ་ཏེ་བོ་ཚང་མ་མཇུག་པོ་ཚང་མ་ཀམ་པའིལ་ཅོས་ཏེ་ཅིག་ཅིག་ཅོས་ཏེ་ཏེ་ནེ་ཏེ་བོ་ང་ཏང་ངི་ཀའུན་སིལ་གཉིས་ཀའི་ནང་ཨེ་པུརུ་ཝལ་དགོས་ས་ཏོ་ཡ་ལེབ་ཊེ་ནེནཊ་ག་ཝར་ནར་རི་ཀ་ནེ་དགོས་ས་ཏོ་ཏེ་བོ་ང་ཏང་ངི་ཁྱོངས་ཏེ་ཐོ་རེ་ཡོང་ཅེས་ཅན་ནི་ཕའི་ནན་ཤལ་ཡར་ནེ་ཕར་ལ་ཏེ་ཀ་འགྲུལ་འགོ་ཚུགས་ན་ཏེ་ནེ་ང་ཏང་ང་ལམ་ལག་མོ་ཞིག་ཐོབ་ཅེས་འདུག་ལེ། ཏེ་བོ་མ་ཆ་ན་ཏེ་ནེ་ཚོགས་པ་རེ་རེ་སེ་ཤེས་ཏེ་ཀ་སྤེར་ན་ངས་ཉེ་རང་སྤེ་བཏང་སེ་ཞུན། དག་ས་ལ་དྭགས་སི་ནང་ང་ལ་དྭགས་སི་ཨི་ཀོ་ནོ་མི་ཀ་སྤེ་ར་བཏང་ཟ་ནེ་རྒྱུ་ནོར་དཔལ་འབྱོར་རི་ཀ་སྤེ་ར་བཏང་ཟ་ནེ་ང་ཏང་ནེ་རེ་ཤན་ཚིག་མི་འདྲ་མི་འདྲ། གུ་རུབ་ཅིག་གི་ཞུ་བ་ནོག། ལ་དྭགས་སི་ཡོང་སྒོ་བོ་ཨི་ཀོ་ནོ་མི་བོ་བརྒྱ་ཐོག་ནེ་100ཊུ་རི་ཛམ་མི་ཀ་རག་ལས་ཏེན་ཞུ་བ་ནོག། གུ་རུབ་ཅིག་གི་ཞུ་བ་ནོག་མན་མན། ཡུལ་ཚང་མའི་ནང་ད་རུང་ཞིང་པ་བརྒྱ་ཐོག་ནེ་90ཞིང་པ་པེ་ཀ་ཨིན་ཞུ་བ་ནོག། ཁ་ཅིག་གི་ཞུ་བ་ནོག་ཨ་ཧ་ཏེ་བོ་སི་པ་ནང་ང་ཏང་ངི་མུ་ལ་ཟིམ་ཡང་རོལ་ཡོད་ཞུ་བ་ནོག། ད་ཀ་བོ་ཏན་ཏན་ཨིན་ནོག། ཨི་བོ་ཚང་མ་ཅིག་ཅིག་གི་ཟེར་ཁན་བོ་ཏན་ཏན་གྱུར་ར་མ་ནོག། ཨི་བོ་རི་སརཆ་ཅོས་ཏེ་ཕེཀཊ་ཨེན་ཕི་གར་ཁྱོངས་ཏེ་ཌེ་ཊ་ཀམ་པའིལ་ཅོས་ཏེ་ཀ་ཟུག་གི་རྒྱ་གར་རི་ཇི་ཌི་པི་ཅོ་ཏེ་ན་ཙོགས་ཌེ་ཊ་ཀམ་པའིལ་ཅོས་ཏེ་ང་ཏང་རོཌ་མེབ་ཀི་ལི་ཡར་ཅོ་དགོས་ཤེས་ཡོད་ཀྱག། ཌེ་ཊ་བོའི་ང་ཏང་ཟེར་ར་ནོག་ལ་དྭགས་ལ་དགོས་དོམ་ཅི་འདུག། ལ་དྭགས་པོ་ཀ་རུ་ཁྱེར་དགོས་སོག། དབུ་སྐྱོང་གུན་ནི་ལྟ་བ་བསམ་ཚུལ་བཟང་པོ་ཡོད་ཀྱག། ང་ཏང་ང་ནི་སྟིང་དབུ་སྐྱོང་ཚང་མས་ཨིན་ནའང་ནམ་ཚག་པ་ཕེཀཊ་ཕའིན་ཌིང་ང་ཏང་ཡུལ་ལི་མི་མང་ལ་ང་ཏི་ས་ཆ་ང་ཏི་ཁོར་ཡུག་ག་ཏན་ཏན་ནི་དགོས་དོམ་ཅི་འདུག་ཏེ་ནང་བསྟུན་ཏེ་ང་ཏི་ལས་མ་ཅོ་ན་ཏེ་ནེ་ང་ཏང་གནོད་སྐྱེལ་ཆེན་མོ་ལེབ་ཅེས་ཨིན་ནོག། ཡང་ངས་ཏེ་བོའང་ཞུ་ཨིན། དེ་རིང་ང་ཏང་ཐོ་རེ་ཏ་རིག་31ནེ་ཕར་ལ་ང་ཏང་ཡུ་ཊི་འགོ་འཛུགས་ཆ་ཅེས་ཨིན་ནོག། ཅི་གྱུར་བྱ་ཁྱོང་ནའང་གོ་མེ་ཀ་ཁྱོང་ན་མ་ལ་མོ་ཆ་ནོག། ཡང་ཏེ་བོ་ཨིད་ཚིམ་པོ་ཆ་ནོག། གོ་མེ་ཀ་ང་ཏང་གྱུར་བྱ་ཁྱོང་མ་ཉན་ན་གོ་མེ་ལོ་གཅིག་གཉིས་གསུམ་མེ་ན་གྱུར་བྱ་ཁྱོང་མ་ཉན་ན་ཏེ་ནེ་བ་ཡང་ཉོགས་ཤིག་ཆ་རུ་བ་ལེ། ཨི་བོ་ང་ལ་ཨི་ཟུག་ཤིག་འགྲུལ་ལ་ནོག་པ་ཟེར་ཁན་ཞིག་གི་ཀ་ཏེ་ཉོགས་པོ་ཡོང་མི་བཅུག་ཅེས་སི་ཕི་ཡ་ཡོན་ཏན་ནི་ཐོག་ནེ་ཁམས་བདེ་ཐོག་ནེ་ཞིང་པ་ཏེ་ཐོག་ནེ་ཨིན་ན་གོ་མེ་ལོ་གཉིས་གསུམ་བཞི་བོ་ང་ཏང་ལ་དྭགས་པ་ཚང་གི་ཕི་ཡ་མ་ཁག་ཅན་ཨིན་ནོག། ཨིན་ན་བེ་ན་ང་ཏང་བི་ཞན་ཌོ་ཀུ་མེནཊ་ཅོ་ཏོ་སོར་སི་ཨོཕ་ཕན་ཌིང་ཙ་ལ་ཏོ་ང་ཏང་ཨེག་ཤན་པི་ལན་ཅོ་ཏོ་ལོང་རན་ནི་ཕི་ཡ་ཅི་ཅོ་ནའང་འོ་ཡི་བེ་ན་ང་ཏང་ཚང་མ་མ་སེན་སི་བལ་ལི་ལས་ཅོ་དགོས་ཤེས་སུ་ཀྱག། དག་ས་ང་རང་ཐོག་པའི་ཀ་ནེ་ཏེ་ཚང་མའི་ཀ་འོ་ཟུག་བསམ་པ་རེ་ཁུ་ཏེ་ལས་ཅོ་ཨིན་ཡོད་ལེ། དག་ས་ཉེ་རང་ཧ་ལ་ལེ་ང་ཏང་ཨི་བི་ཞན་ཨི་ཟུག་པོ་ཅོ་ཅེས་སི་ཕི་ཡ་ཌོ་ཀུ་མེནཊ་པོ་ཅོ་ཅེས་ལ་ཉེ་རང་ཨེ་ཇེན་སི་ཁ་ཅིག་ག་མོལ་ཏེ་ཟེར། ཏེ་བེ་ན་ང་ཏང་ན་ལ་དྭགས་པ་ཡོང་དགོས་ཤེས་པོ་ང་ཏང་ཨི་ཝིས་ཌམ་པོ་ཡོང་དགོས་ཤེས་པོ་ཙམ་ཅིག་ཁག་ཅན་ཨིན་ནོག། ཨི་བོ་སེན་ཊི་མེན་ཊལ་སྤེ་ར་ཨིན་ནོག། གཟིགས། ཨི་བོ་སེན་ཊི་མེན་ཊལ་སྤེ་ར་ནོག། ངས་ལྡི་ལི་ནང་པུ་ནེ་སྤེ་ར་བཏང་ན་ཁོང་ཨ་ཀ་དུག་སེ་ཅོ་ཅེས་མ་ནོག། ཨེགས་པར་ཊི་ཊིམ་ཁོ་ནེ་བཏང་ཅེས་ནོག། ཨི་ཀ་ལེ་སྐྱོད་དེ་རི་སརཆ་ཅོ་ཅེས་ནོག། གྲོང་རེ་མི་རེ་ཐུག་དགོས་ནང་ཐུག་སྟེ་མི་མང་སེ་ཏེ་ཁམས་མོས་པ་ཚང་མ་ཏེ་ན་བཅུག་ཅེས་ཨིན་ནོག། ང་ཏང་ཨི་ལ་དྭགས་སི་ནང་ནའང་ཕྱག་ལས་མཛད་ཁན་གཉིས་གསུམ་རྒྱ་ལ་ཨི་གུན་ནི་སྐོར་ལ་མཐོང་ངོམ་ཅན་གཟིགས་རྒྱ་ཅན་ཡོད་ན་ཏེ་གུན་ན་ང་ཏང་ཇུ་ཇུ་སེ་ཏེ་བེ་ན་བོར་ཅེས་ཨིན་ནོག། དག་ས་ཚུ་བེ་མ་བོར་ར་ཀྱག་མ་ཡོང་ དག་ས་ད་རུང་ཤུ་རུ་ནོག། ཨི་བོ་འགོ་ཟུག་ཨིན་ནོག། ཨི་བོ་ང་ཏང་ལ་དྭགས་སི་མི་གུན་ནི་ཁོ་སེན་ཊི་མེན་ཊལ་དུ་འདུག་ཅི་ཆ་ན་ང་ཞ་ཅི་ཐེ་མེད་ཇུ་ཀ་ནི་ག་ལེ། ང་ཏང་སྤེ་ར་ངས་དག་ས་ང་ནེ་ཞུ་ཙོ་ཕེཀཊ་ཨེན་ཕི་གར་བོ་ང་ཏང་ས་ཀྱད་ཀ་ནེ་ང་ཏི་ཡུལ་ལི་ཀ་ནེ་ཁྱོང་ཆོག་པ་སྐྱོད་ད་ལེ། ང་ཏང་ཨི་བའི་དོན་དག་ཏེ་བོ་མ་ནོག་ཀི་ཡ་འོང་ཤེ་ཊེ་བལ་ཅིག་གི་ཀ་དུག་སྟེ་ཅོ་ཡ་ཀྱག་ཟེར་ན་མ་ནོག། འོ་ཏེ་བོ་ནང་གཞུང་ངི་ཕྱོགས་ནེ་ཅོས་ཏེ་མ་ནོག། ཁོ་རང་ཟུར་རེ་དག་ལ་ཚུར་ལ་ཅོས་ཏེ་ནོག། ཏེ་བོ་ང་ཏང་ཐུགས་རྗེ་ཆེ་ཞུ་ཅེས་ཨིན་ནོག། ཨི་ཚང་མ་ད་རུང་ང་ཏང་སྤ་སྤེ་མང་པོ་ཡོང་ཆོག་ཨིན་ན། དག་ས་ངེ་རང་སྤ་སྤེ་ས་ལ་ཙོ་ད་རུང་ང་ཏང་སྤ་སྤེ་མང་པོ་ཡོང་ཆོག། ཏེ་ཚང་མ་ང་ཏང་ཅུ་ཨིན་ཁྱེར་ཅེས་ཨིན་ནོག། དོན་དག་པོ་ཁོང་གུན་ནི་ལ་ཁ་ཨེགས་པར་ཊ་ཡོད་ཀྱག། སྐྱོད་ད་ལེ། ཨེགས་པར་ཊ་ཡོད་ཀྱག། ང་ཏང་ཨེ་ཟླ་གཅིག་གི་ནང་ཀོ་ཤིས་ཅོ་ཁན་བོ་ཁོང་ནི་ཌེ་ཊ་རེ་རེ་ཕི་གར་རེ་རེ་ཀ་ནེ་ང་ཏང་མི་ནཊ་གཉིས་གསུམ་མི་ནང་ཕིངས་སེ་ང་ཏང་བཏང་འདུག་ག་ལེ། སྐྱོད་པ། ཏེ་གུན་ན་ལི་ཌར་ཤིབ་བཏང་ཅེས་པོ་ང་ཏི་ལས་ཨིན་ནོག། ཁོང་གུན་ན་ཀ་ཟུག་གི་ཇུས་ཞུས་སེ་ཀོལ་ཉན་འདུག། ཏེ་བོ་ང་ཏི་ལས་ཨིན་ནོག། ཕན་ཐོགས་པོ་ང་ཏི་ནན་ཅེས་ཨིན་ནོག། ཏེ་ན་ཙོགས་ལ་ཧ་ལ་ལེ་ང་ཏང་ལ་དྭགས་པོ་ཟེར་ན་མ་ཆུང་ངུན་ཅིག་མ་ནེ་ཡོད་དང་མེད་དེ་ནོག་ཧ་ལ་ལེ། ང་ཏང་ནམ་ང་ཏང་ལེ་ནང་ཀར་གིལ་ནང་མ་ཌིཕ་རེན་སེས་མ་ཆེན་མོ་ཞིག་ཡོང་འདུག། སྔུན་ནེ་ཕ་ལ་ཁོ་ཙ་པིག་ཞིག་བགྲོ་གླེང་ནང་ཡོང་སྟེ་རུའང་བགྲོ་གླེང་ནང་འདུག་ཧ་ལ་ལེ། ད་ཡོང་ཅེས་ཅན་ནི་དུས་པོའི་ནང་ང་ཏང་ལེ་པ་ནང་ཀར་གིལ་པ་གཉིས་ཀ་པླེཊ་ཕོརམ་ཅིག་ཅིག་གི་ཀ་ཡོངས་ཏེ་ང་ཏང་ཨི་ཌིཕ་རེན་སེས་པོ་སེལ་ཉན་ཅེས་ཨིན་ནོག་ཡ་ཀ་ཟུག་ཞིག་མོལ་ལེན་ད་ནམ་ཚག་པ་ཨི་དབུས་སྐྱོང་གཅིག་གཉིས་གསུམ་ཞིག་གི་ལྟ་བ་མི་ཧྲང་ཏེ་ཏེ་ཚག་པ་ཐག་ཆོད་དེ་ཉན་ཅེས་མ་ནོག། ངས་ཁ་ཏང་ཞུ། ང་ལེ་ནང་ནེ་མཐོང་འདུག། ལེ་ནང་ནེ་དབུས་སྐྱོང་གུན་ནི་ལྟ་བའི་ནང་ང་ཏེ་ཨ་ཟུག་པོ་མི་རུག། ཀར་གིལ་པ་ང་ཏང་ཏེ་བོ་ཅོ་གོས་ནང་མེད་ཅོ་གོས་ཡ་པེས་ཅོ་གོས་ཕངས་སེ་བོར་གོས་མ་ནེ་མི་རུག། ང་ནི་དབུས་སྐྱོང་གུན་ནང་མི་རུག། དག་སའི་ཀའུན་སིལ་ནང་བཞུགས་ཁན་ནི་ནང་མི་རུག། ང་ཏང་མ་ནེ་གྲ་མ་པན་ཅ་ཡད་ལེ་ཝལ་ཚག་པ་ལྟ་ནང་མི་རུག། ཚང་མས་ང་ནི་སྟིང་ང་ཞུ་རུག། ཀར་གིལ་པ་ང་ཏང་མཉམ་པོ་ཁྲིད་དེ་འགྲུལ་གོས་ཤེས་ཨིན་ནོག། ཏེ་བོ་ཏེ་ཕི་ཡ་མན་གི་ང་ཏི་དོན་ས་ཞིག་ཡ་ཕྱོགས་སྐྱོར་རི་ཕི་ཡ། ཁོང་ནང་སྡིག་པ་ནོག། ཨ་ཡུལ་ལེ་ནང་ཡར་རྒྱས་གོས་ཀྱག། དེ་རིང་ང་ཨེམ་པི་འདུག་ག་ན་ངས་ལེ་ནང་ཀར་གིལ་གཉིས་ཀ་དྲན་དྲ་ཅོས་ཏེ་ངེ་རང་པར་ལི་མེན་ནི་ཟི་རོ་ཨ་ཝར་རི་ཀོས་ཅན་ཚང་མ་གཟིགས། ཙམ་ཞིག་ངས་མེ་མོ་རན་ཌམ་བཏང་སྟེ་ཏོ་པྲེས་རི་ལིས་ནང་ཏེ་ཚང་མ་གཟིགས་སོ་ཏོ་དྲན་དྲ་རི་པྲེ་ཟེན་ཊེ་ཤན་བཏང་ནོག། ཨིན་ནའང་ཧྲི་དེ་རྒྱུ་མཚན་འདི་གི་བཞག་སྟེ་སེ་ཏེ་ནེ་ཀར་གིལ་ལི་ནང་ནེ་དབུས་སྐྱོང་གཅིག་གཉིས་ཤིག་གི་ཧ་མེ་ཤ་ཀར་གིལ་ལི་མི་མང་ལ་མིག་ག་ཐལ་བ་བཏབ་ཅེས་སི་ཁོང་ནེ་ལམ་སྟན་འདུག། ཁོང་རང་གུན་ཀུར་སི་ཀ་བཞུགས་ཟ་ནེ་ཁོང་རང་གུན་པོ་སི་ཀ་བཞུགས་ཟ་ནེ་ཀར་གིལ་བོ་ཙམ་ཞིག་ཡར་རྒྱས་ཅོས་པིན། ཡང་དེ་རིང་ཁོང་ཀོ་སེ་ཀ་མེད་ཟ་ནེ་ད་ཡར་རྒྱས་ཅི་ཡ་ཅོ་མེད་ཟེར་ཏེ་ཁོང་ནེ་ཏེ་ཀུ་ཅོའང་སལ་འདུག། མདོར་བསྡུས་ཏེ་སྤེ་ར་གཅིག་གཅིག་གི་ཀ་ང་རང་ཧི་སབ་སེ་ཏེ་བོ་བབ་འདུག། ནམ་ཚག་པ་ཀར་གིལ་ལི་ནང་དབུས་སྐྱོང་གཅིག་གཉིས་ཤིག་གི་ལྟ་བ་ནང་བསམ་པ་མི་ཧྲང་། ཏེ་ཏེ་ཚག་པ་ཀར་གིལ་ལི་གཞོན་ནུ་གུན་ནང་ཀར་གིལ་ལི་མི་མང་ལ་མགོ་སྐོར་ཐེབས་ཨིན་འདུག། དེ་རིང་ངེ་རང་གཟིགས་ཁོང་ནེ་ཞུ་ཡ་ནོག། ང་ཏང་ཀར་གིལ་ནེ་ཞུ་ཡ་ནོག། ལེ་ན་ཨི་ཙམ་ཡར་རྒྱས་ཅི་ཡ་སོང་སྟེ་ནོག་ཞུ་ཡ་ནོག། དྲི་བ་ཏེ་བོ་ནོག་ལེ་པེ་བརྩོན་འགྲུས་ཅོས་ཀྱག། ཀར་གིལ་པོ་སི་རི་ན་གར་ཚང་མ་ཉེ་མོ་ཡོད་ཀྱག། ང་ཏང་ཨ་ནེ་སི་མེན་བུ་རི་གཅིག་ཁྱོང་ང་ན་ལེ་ལེབ་ལེབ་བ་ཀིར་མོ་200་ཆ་ནོག། ཀར་གིལ་ལ་ཀིར་མོ་70་ལེབ་བ་ནོག་ཏེ་བོ། ཁོང་ན་པེ་ནེ་ལུས་ས་ནོག། ལྕགས་ཁྱོང་ང་ཏོ་སི་མེན་ཁྱོང་ང་ཏོ་ར་ཤན་ཁྱོང་ང་ཏོ་ཅི་ཚང་མ། ཏེ་ནེ་ཡང་ལེ་ཡ་ཀེ་རེཇ་ཅར་ཌ་བལ་ཕོག་ཅིག་དང་ཨི་ཙམ་ཡར་རྒྱས་ཆ་ན་ཏེ་བོ་གཞན་མ་དྲི་བ་ཅོ་ཅེས་སྤེ་ར་མ་ནོག། རང་ན་རང་ཨིན་ཊྲོ་སྤེཀ་ཅོ་ཅེས་ཨིན་ནོག། ལེ་ན་ང་དེ་རིང་ཕག་སུབ་མེད་ཀྱག། ཀར་གིལ་ལི་ན་དེ་རིང་ཕག་སུབ་འདུག་ཞུས་ཏེ་ཁོང་རང་གུན་ནི་ཞུ་བ་ནོག། ཕག་སུབ་ཨ་ན་ཡོད་ད་ན་ཏེ་ཕག་སུབ་མེད་ཁན་ཅོ་ཅེས་པོ་ལེ་དབུས་སྐྱོང་ལས་མ་ནོག། ཀར་གིལ་ལི་དབུས་སྐྱོང་ལས་ཨིན་ནོག། དེ་རིང་ངི་ཀ་ནེ་ངས་ཨ་ན་ང་ཕག་སུབ་བེ་ཤི་ཀ་ཡོང་བ་ཅིག་དང་ངའི་ཀ་ནེ་ཨ་ཀ་མུ་ལ་ཟིམ་གུན་བཅུག་ཟ་ནེ་ཨ་ན་སོ་ཕ་རིས་འགྲུལ་ཀ་ནེ་སྤེ་ར་ཡོང་བ་ཅིག་དང་ངས་ཨེག་ཤན་གཉིས་གསུམ་ཅིག་གི་ཀ་ནེ་ཁོ་རང་ཨ་ཀ་འབྲེལ་ཡོད་ལས་ཁུངས་གུན་ན་ཨི་ཀ་ནེ་ངས་ཕོར་ཝར་ཅོས་ཀྱག། ཨི་བོ་ལྟ་རྟོག་ཅོས་སེ་ང་རི་པོར་ཏོག་ང་ཨེམ་པི་ཨིན་ཅོས་ཀྱག། ཏེ་བོ་ཅོ་ཅིག་དང་ཁོ་རང་གུན་ནི་དབུས་སྐྱོང་གུན་ནི་ཏེ་བོ་བཀབ་འདུག་ལེ། ཏེ་ནེ་ཏེ་ཕག་སུབ་ནང་ཡ་པེས་པོ་ཁོ་རང་གུན་ནི་བཀབ་ཨིན་བོར་ན་ཀར་གིལ་པོ་ཡར་རྒྱས་ཀ་ཟུག་ཆེན། ཨི་བོ་ཨིན་ཊྲོ་སྤེཀ་ཅོ་ཅེས་སི་སྤེ་ར་ནོག། གཞན་མེ་ཀ་ཉེས་འགལ་བཏང་ཅེས་སི་སྤེ་ར་མ་ནོག། སྐྱོད་ལེ། ཏེ་ནེ་ང་ཏི་རེ་བ་ཅོ་ནི་ཡོང་ཅེས་ཆ་ནེ་ཏུས་སི་ན་ང་ཏང་ལེ་ནང་ཀར་གིལ་ན་ཙམ་ཞིག་ཌིཕ་རེན་སེས་ཡོད་ཏེ་མ་ནེ་མེད་ཁན་ཆ་ཅེས་སི་བརྩོན་འགྲུས་དག་ས་ཚག་པ་ང་ཏང་ཕྱོགས་ནེ་ཚང་མའི་ཕྱོགས་ནེ་ཏེ་བོ་ཅོ་ནི་ཡོངས་ཏེ་ནོག། ཏེ་ན་ཙོགས་ལ་ཧ་ལ་ལེ་ང་ཏང་ཁོར་ཡུག་སི་སྤེ་ར་བཏང་ན་ལ་དྭགས་པོ་མ་ང་ཏང་ཕྲེ་ཇའིལ་ཅིག་ཐེ་ནོག་ཧ་ལ་ལེ། ཨི་བེ་ན་ང་ཏང་སྟེར་རང་མ་ཉུང་ཅིག་མ་ནེ་མེད་ཟེར་ར་ནོག། ཆུའི་ཟེར་ན་ང་ཏང་ཡང་སྟེར་གུན་ནི་སྤེ་ར་བཏང་ན་ཏེ་ན་ཙོགས་ལ་ང་ཏང་ཀེ་རིང་ཀེ་པེ་སི་ཊི་བོ་མ་ཉུང་ཅིག་མ་ནེ་མེད་ཟེར་ར་ནོག་ཧ་ལ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཡུ་རེ་ནི་ཡམ་སྟེར་རེ་སྤེ་ར་བཏང་ན་ང་ཏང་དག་ས་ནུབ་ར་གུན་ན་འུད་མ་རུ་གུན་ན་ཡུ་རེ་ནི་ཡམ་ཟེར་ཏེ་ང་ཏང་སྟེར་རེ་ནོག་ཧ་ལ་ལེ། ཏེ་མ་རྒྱལ་ལ་ཀོ་ལི་ཊི་ཐོབ་བ་ནོག་ཞུ་རུག། མ་ནེ་མི་མང་པོའི་ནང་འཇིགས་རི་ཏེ་བོའང་འདུག་པ་ལེ། ད་ཡོང་ཅེས་ཆ་ནེ་ཏུས་པེ་ན་ང་ཏང་ཨི་རུ་མའི་ནིང་མི་ཆ་ཧེ་ཟེར་ཁན་ཅིག་གི་སྤེ་ར་འདུག། མ་འཇིགས་རི་ཆེན་མོ་འདུག། ཀ་ཟུག་ཞིག་མོལ་ལེན་ཏེ་གུན་མི་ཆ་ཅུག་ཅེས་སི་ཕི་ཡ་ང་ཏང་ཨི་བོ་ཀ་ཟུག་ཞིག་མེ་ཀ་ནི་ཟམ་ཞིག་ མི་མང་སེ་མ་སེམས་ཚེར་ཆེན་མོ་ནོག། ཨི་བོ་ནང་འབྲེལ་ཏེ་ང་ཏང་དབུས་སྐྱོང་ཚང་མའི་ཕྱག་ལས་མཛད་ཅེས་ཨིན་ནོག། ཡང་ཡུལ་ལ་གནོད་ཅེས་སི་ལས་ང་ཏི་མ་ནེ་ཡོང་ཅུག་ཅེས་མ་ནོག། ཏེ་བོ་ཐག་ཆོད་དེ་ནོག། ཨིན་ནའང་ཨི་ཚེར་ཀ་བོ་ཨི་ཏུས་པེ་ཀ་འགོ་ཟུག་སོང་སྟེ་ནོག་ཞུ་ན་མ་ནོག། ཁྲིམས་གྲངས་370་ཡོད་ཟ་ནའང་ཇམ་མུ་ཁ་ཆུ་ལེ་ཡང་ན་ས་གུན་ནི་ནང་ང་མའི་ནིང་སོང་སྐྱག། གལ་ཏེ་སྟེ་ཟ་ནའང་ལ་དྭགས་སི་མའི་ནིང་ཁོང་ན་འགོ་སྡོམ་སོང་པེ་ན་ཁོ་ཆ་ནང་ཁྲིམས་གྲངས་370་པེ་ནང་ང་བཀག་ཉན་ན་མ་ནོག། ད་ཁྲིམས་གྲངས་370་མེད་ཁན་སོང་པ་ད་ང་ཏང་མའི་ནིང་ཆ་ནོག་ག་ཟེར་ན་མའི་ནིང་ཆ་ཅེས་ཨིན་ནོག་ཟེར་ན་ཏེ་སྤེ་ར་ནང་ཨི་སྤེ་ར་བོ་མ་ནེ་རེལ་ཉན་ཅེས་མ་ནོག། སྐྱོད་ད་ལེ། ཡུ་ཊི་ཐོབ་སེ་སྟིང་ནེ་ད་མའི་ནིང་ཆ་ཅེས་ནོག་ཟེར་ན་ཏེ་སྤེ་ར་བོའང་དོན་མེད་ཨིན་ནོག། མའི་ནིང་བོ་ཡུ་ཊི་མ་ཐོབ་པེ་ང་ནང་ཆ་ཉན་ཅེས་ཡོད་ཀྱག། གལ་ཏེ་སུ་ཞིག་ག་འགོ་སྡོམ་སོང་པེ་ན་ཨིན་ནའང་ཡུ་ཊི་ཐོབ་པ་ནེ་ཕར་ལ་ཨི་བེ་ད་ང་ཏང་སྔན་མ་ཞིག་ཏོ་ཞུ་བ་ནོག། ལ་དྭགས་ལ་ཡར་རྒྱས་ཆ་མེད་ན་ང་ཏང་ཁ་ཆུལ་པེ་གོ་བསྣོན་ཡོད་ཀྱག། པེ་ནེ་དེ་མ་ཏང་མེད་ཀྱག། ད་ང་ཏང་གཞན་མེ་ཀ་ཨི་ཉེས་འགལ་བཏང་ས་མེད་དེ་ནོག། ད་ང་ཏང་རང་དབུས་སྐྱོང་གུན་ང་ཏང་རང་ཨེ་བདག་ཉིད་བདག་གི་མགོན་ཨིན་ཏེ་ཞུ་ཙོ་རང་ཨེ་ དབུ་སྐྱོང་རང་སོང་པ་སང་གཞན་མ་ཉེས་འགལ་བཏང་ཅེས་མེད་པ་ཨི་ཚང་མ་སྲུང་སྐྱོབ་ཅོ་ཅེས་ནང་ཏེ་བོ་ང་ཏང་དབུ་སྐྱོང་གུན་ནེ་ཚ་ན་ནོག། ཡང་ཏེ་གུན་ནེ་ཀ་དག་ས་སྔན་ན་ང་ཏང་གྲོས་བསྡུར་ཆ་ག་ནི་ནོག། རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཨིན་ན་ང་ཏང་ས་ཀྱད་དེ་དབང་ཆ་ཡོད་ད་ཅིག་ནང་ཏེ་ནེ་ས་ཀྱད་དེ་ཡོག་ནེ་ཡོད་ཀ་ནེ་སྟེར་བོ་ཁོ་རང་བཞིན་ནེ་སོང་སྟེ་ནོག། ཏེ་ནེ་ཏེ་ན་ཙོགས་ལ་ཧ་ལ་ལེ་ད་ང་ཏང་མེ་གྷ་ལ་ཡ་གུན་ན་ཡོད་པྲོབ་ལེམ་མ་མང་པོ་འདུག་ག་ལེ་མའི་ནིང་ངི། ཏེ་ནེ་ཏེ་ཟ་ནེ་ཏེ་ཟེར་རུག་པ་ཁོང་རང་སྐྱོང་ཚོགས་པ་ང་ཏང་མའི་ནིང་ཅོ་ད་ཅོ་མེད་ཟེར་ཁན་ནི་ང་ཏང་པ་ཝར་བོ་མེད། ཁོང་སིརཕ་རོ་ཡལ་ཊི་ཀ་ཙམ་ཞིག་ང་ཞེ་པེ་ནེ་བཏང་ཟེར་ཁན་བི་ཀ་ཧ་ཡང་ན་ཟེར་ཅེས་སེ་མ་ནེ་སྤེ་ར་མེད་ཟེར་ཁན་ཞིག་ཞུ་རུག། མེ་གྷ་ལ་ཡ་ཏེ་ན་འོ་ང་ཏང་ལ་དྭགས་ལ་ཆ་ཅེས་ཟེར་ནོག་ཧིལ་ཀའུན་སིལ་ལ་ཏེ་ཙམ་ཞིག་ཨེམ་པ་ཝར་ཡོད་དེ་ནོག་ཀ་ཟུག་ཞིག་ཨིན་ནོག་ལེ། ང་ཏང་རྒྱ་གར་གང་པོའི་ནང་ང་ཙམ་ཞིག་ང་རྒྱུས་ཡོད། དག་ས་ངས་སྔ་ན་བརྗོད་ཙོགས་ཏྲི་པུ་ར་ཨ་སམ་མེ་གྷ་ལ་ཡ་མི་ཛོ་རམ་སི་ཊེཊ་བཞི་ནང་ང་སི་ཀེ་ཌུལ་ 6 སི་ནང་ཁུལ་ག་རང་སྐྱོང་ཚོགས་པ་དགུ་ཡོད་དེ་ནོག། ཡང་སི་ཊེཊ་དགུའི་ནང་ང་རང་སྐྱོང་ཚོགས་པ་14ཡོད་དེ་ནོག། ཏེ་རང་སྐྱོང་ཚོགས་པ་ཚང་མའི་ནང་ང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཟེར་ར་ནོག། ADC། ཏེ་རང་སྐྱོང་ཚོགས་པ་ཁ་ཅིག་གི་ནང་ང་དག་ས་ང་པར་ལི་མེན་ཊ་རི་ཧོམ་ཀ་མི་ཊི་ནང་སི་ཊེན་ཌིང་ཀ་མི་ཊི་མེམ་བར་ཨིན་ནོག་ཧོམ་ཨིན་ན། ཧོམ་ཀ་མི་ཊི་ནང་ང་འོ་ཡི་ཚང་མའི་ཁྲིམས་གྲངས་ནང་དང་འདི་རེ་འགྱུར་བ་ཁྱོན་ཡོད་དེ་ནོག། ཏེ་བས་ན་འདི་ཞག་སྔན་མའི་ཨེ་ཇེན་ཌ་བས་ན་ངས་ཌི་ཊེལ་ལྟ་ཅིག་ནང་ཙམ་ཏེ་བས་ན་ཁོང་ནི་ཨེཀཊ་ནང་ཏེ་ཚང་མ་ང་སིལ་ཅེས་ལ་ཐོབ། ཙམ་ཞིག་ང་ཏི་རང་སྐྱོང་ཚོགས་པ་དབང་ཆ་བཏང་སྟེ་ཡོད། ཏེ་ཙམ་ཞིག་ཨ་བུ་ནེ་ན་མི་རུག་ལེ། ང་ཏང་རང་སྐྱོང་ཚོགས་པ་ཡོད་ཀ་ནི་ཌི་པཱརޓ་མེནཊ་བོ་ལིབ་སྟད་དེ་ནོག། ང་ཏང་ཨི་ཊེག་སེ་ཤན་ནང་ཨེག་སའིཛ་ནང་ཏེ་ནེ་RTO་ནང་ཏེ་ཁ་ཅིག་སྔན་ན་མ་སྟད་ཡོད་པིན། སྔན་ན་ང་ཏང་PDD་ཡང་མ་སྟད་ཡོད་པིན། ཏེ་བོ་མན་པ་ལིབ་སྟད་ཡོད་ཀྱག། ཁོང་གུན་ནི་ནང་ང་ད་རུང་ཨེ་ཇུ་ཀེ་ཤན་ཌི་པཱརޓ་མེནཊ་མ་སྟད་ཁན་མང་པོ་ཡོད་ཀྱག། ཏེ་རང་སྐྱོང་ཚོགས་པ་ཁ་ཅིག་གི་ལ་ག་ཧེལཐ་ཌི་པཱརޓ་མེནཊ་མེད་ཀྱག་འདི་ཡང་། སྐྱོད་ད་སྐྱོད་པ་ཏེ་ཐོག་ནེ་ཁོང་ན་ཨའོ་འདུག་ང་ཏི་ན་ཏེ་བོའང་ཡོད་འགྲོ་ཟེར་ཅེས་སི་ཚོད་ཚོད་ལ་ང་ཏང་སྤེ་ར་མ་ནེ་མེད་ཀྱག། Ladakh Autonomous Hill Development Council ལེ་ནང་ཀར་གིལ་བོ་ཅ་ལག་མ་མང་པོ་ཞིག་ཐོག་ནེ་ངས་ཏེ་བོའང་ཞུ་ཡོད་པར་པར་ལ་ལྡི་ལི་ཡ་ང་ཏང་སི་ཊེཊ་གོ་མེནཊ་ཅིག་འགྲུལ་ལ་ནོག། ཨར་བིན་ཀེ་ཇི་རི་ཝལ་སྐུ་མདུན་ནེ་ཏེ་བོ་ང་ཏང་སི་ཊེཊ་གོ་མེནཊ་ཅིག་ཨིན་ནོག། མ་གར་ས་ཀྱད་ཏེ་ཐོག་ནེ་ལྡི་ལི་གོ་མེནཊ་ནེ་སང་ལེ་ཀར་གིལ་ལ་རང་སྐྱོང་ཚོགས་པ་མང་ང་ཤེད་ཅན་ཡོད་ཀྱག། ཏེ་ཟུག་གཟིགས་སང་། ལྡི་ལི་གོ་མེནཊ་ནི་ལ་ག་ད་རུང་ས་ཀྱད་ཏེ་དབང་ཆ་མེད་ཀྱག། ས་ཀྱད་པོ་ཚང་མ་ལྡི་ལི་ཌེ་བི་ལོབ་མེནཊ་ཨོ་ཐོ་རི་ཊི་ལ་ག་ཡོད་ཀྱག། སྐྱོད་ད་ལེ། སོང་པ་ཏེ་ཙོགས་ཅ་ལག་མ་མང་པོ་ཞིག་གི་ཐོག་ནེ་ང་ཏང་མེ་གྷ་ལ་ཡ་ན་ཅི་ཆེ་ཏྲི་པུ་ར་ན་ཅི་ཆེ་ཏེ་བོ་ཚང་མ་ཨིན་ན་ཆ་ནོག་ཟེར་ཅེས་པོ་དྲང་པོ་མ་ནོག། སྐྱོད། ཏེ་ནེ་འཇམ་དབྱངས་ལེ་ང་ཏང་རེ་བ་ཅོ་ཨིན་མ་ཡོང་སེ་ལ་དྭགས་པོ་ང་ཏང་མ་ནེ་སྟན་ཇི་ཅན་ནི་ཡར་རྒྱས་ཤིག་ཆེན། ཏེ་ནེ་དེ་རིང་ཉེ་རང་ང་ཞེ་ཌིག་རུམ་མི་ནང་སྐྱོད་ཅེས་ལ་ང་ཞེ་ཐུགས་རྗེ་ཆེ་ཞུ་ཨིན། ཐུགས་རྗེ་ཆེ་ཞུ།